ເອົາລະ ບາດນີ້ຕື່ນເຊົ້າມາສິ່ງແລກເລີຍກໍເຫັນລຸງຫອບພັນຜັກມາ ຟ້າຝົນມາມີທັງບັກເຂືອ ກະຫຼ່ຳປີ ພັນພິກຕ່າງໆ. ປ້າລາວກໍເອົາມາໃຫ້ຕັ້ງແຕ່ສີບຸນເລື່ອງເລີຍ ເພາະວ່າຍາຍສົມລັກຂໍເບ້ຍຜັກມາແປະ. ກໍດ້ວຍຄວາມວ່າມື້ນີ້ອາກາດຝົນຕົກ ແລ້ວກໍບໍ່ໄດ້ຕົກແບບແຮງ ເພາະວ່າຊິເປັນແບບລະອອງຝົນປຽກຊຸ່ມໄປເບິດບ້ານ ກໍເລີຍພາກັນຍ້າຍໝ່ອງນັ່ງ. ສ່ວນຍາຍສົມລັກກໍບໍ່ຕ້ອງເວົ້າເຖິງ ນັ່ງຢູ່ໃນເຕັນນັ້ນລະຍາວໆເລີຍ ບໍ່ອອກໄປໃສ. ຢາກຊິບອກວ່າຕອນທີ່ຖ່າຍນີ້ເປັນຊ່ວງເວລາປະມານ 9 ໂມງເຊົ້າໄດ້ ເພາະວ່າອາກາດມື້ນີ້ກໍເຕັມໄປດ້ວຍຝົນໄປເບິດເລີຍ ກໍເລີຍເຮັດໃຫ້ເບິ່ງຄືຈັ່ງຕອນ 6 ໂມງເຖິງ 7 ໂມງເຊົ້າດ້ວຍຊ້ຳ. ບາດທີນີ້ມື້ນີ້ກໍເລີຍພາກັນມີໄອເດຍວ່າຊິເຮັດເຂົ້າຈີ່ ເພາະວ່າຍາຍສົມລັກຢາກຈະກິນ ແລ້ວໜູກໍໄປໄດ້ໝູປີ້ງມາ ເພາະວ່າຄລິບກ່ອນໜ້ານີ້ພາກັນກິນໝູກະທະ ເພາະວ່າຕອນທີ່ຊື້ໝູກະທະກໍໄປໄດ້ໝູປີ້ງມານຳ ກໍຊິເປັນໝູປີ້ງທີ່ຢູ່ຮ້ານຕົງຂ້າມກັບໄທຟູດໂນນສະອາດຄືເກົ່າຫັ້ນລະ. ແລ້ວຫຼັງຈາກນັ້ນກໍພາກັນຕັ້ງເຕົາກໍ່ໄຟ ເປັນການຄາຍຄວາມໜາວໄປໃນໂຕ ແລ້ວກໍຈັ່ງເອົາໝູປີ້ງຂຶ້ນເຕົາ ບໍ່ດົນຄັກ ໝູປີ້ງທີ່ເຮົາຍ່າງໄວ້ກໍເສັດເປັນທີ່ຮຽບຮ້ອຍແລ້ວ. ແລ້ວນ້າຊຽງກໍໄປເຮັດໄຂ່ມາຮຽບຮ້ອຍ ພ້ອມທີ່ຈະເຮັດເຂົ້າຈີ່ແລ້ວ. ແລ້ວໜູກໍປັ້ນເຂົ້າໃຫ້ພໍດີຄຳກ່ອນທີ່ຈະເອົາຂຶ້ນຍ່າງ. ມາເດີຈ້າ ຜູ້ໃດຊິກິນເຂົ້າຈີ່ນຳກັນ. ແລ້ວກໍພາກັນນັ່ງກິນໝູປີ້ງທີ່ຍ່າງໄວ້ກ່ອນໜ້ານີ້. ຢາກຊິບອກຢູ່ວ່າໝູປີ້ງຮ້ານນີ້ແຊບຄັກອີ່ຫຼີ ຫອມອະລ່ອຍ ຍາຍສົມລັກກໍກິນໄດ້ບໍ່ແພ້ເລີຍ. ຕອນແລກກໍຄິດວ່າລາວຊິກິນບໍ່ໄດ້ ແຕ່ວ່າກໍກິນຫຼາຍບໍ່ໄດ້ຄັກດອກ ຊິເປັນຈັ່ງຊີ້ລະຮ່າງກາຍຂອງລາວ ກິນຫຼາຍກໍແພ້ ກິນໜ້ອຍກໍແພ້ ຈັກຊິເອົາຈັ່ງໃດ. ຫຼັງຈາກນັ້ນບໍ່ດົນ ຍາຍສົມລັກກໍຕະກຸຍຕະກາຍອອກມາຈາກເຕັນຂອງລາວ. ສ່ວນເຂົ້າຈີ່ຂອງເຮົາກໍຂຶ້ນເຕົາເປັນທີ່ຮຽບຮ້ອຍ ລຽງໄວ້ເປັນຂອງໃຜຂອງມັນ ອັນໃຫຍ່ໆກໍເປັນຂອງຍາຍສົມລັກພຸ້ນເດ້. ຊິກິນເບິດບໍ່ນໍທີນີ້. ພໍຕະລົງມາຈາກເຕັນໄດ້ ສິ່ງແລກທີ່ຍາຍສົມລັກເຮັດກໍຄືຫໍ່ໂຕ ຫໍ່ຜົມ ຫໍ່ຫົວ ໜາວໂພດໜາວໂພ ໜາວກວ່າຜູ້ອື່ນອີກເດ້ ຍາມບາດຊິໜາວຂອງຍາຍສົມລັກ. ແລ້ວກໍພາກັນໄປໄດ້ໝູຍໍມາຍ່າງກິນຊິວໆ ພໍຖ້າເຂົ້າມັນກຽມແລ້ວຈັກໜ້ອຍ ກ່ອນໜ້ານີ້ທີ່ເຮົາໄດ້ຍ່າງໄວ້ ແລ້ວເຮົາກໍເອົາໄຂ່ມາໂລຍໃສ່ເລີຍທີນີ້. ແຕ່ວ່າຢ່າຟ້າວໂລຍໃສ່ຫຼາຍເດີຈ້າ ເພາະວ່າເຂົ້າມັນຊິເລະ. ແລ້ວຫຼັງຈາກນັ້ນເຮົາກໍພາກັນເອົາຂຶ້ນຂ້າງໄຟເລີຍ ແລ້ວກໍຊິກາຍເປັນເຂົ້າຈີ່ທີ່ມີໜ້າຕາທີ່ໜ້າກິນແບບນີ້. ແລະບັນຍາກາດໃນເຊົ້ານີ້ກໍບໍ່ໄດ້ມີອີ່ຫຍັງມາກມາຍ ເພາະວ່າຝົນຕົກເບິດມື້ເລີຍ ກໍເລີຍເຮັດໃຫ້ບໍ່ໄດ້ເຮັດອີ່ຫຍັງມາກມາຍ. ຕົກມາຕອນເຢັນກັບມານອນຢູ່ໄຮ່ ກໍເຫັນຍາຍສົມລັກເຮັດຄອນເທັນ. ທີ່ຈິງໜູກໍມັກແມ່ໜູແຕ່ງໂຕແບບນີ້ເດ້ ເພາະວ່າມັນດູມີສີສັນ ແລະກໍຕະຫຼົກເຮຮາດີ ມັກເບິ່ງເບື້ອງຫຼັງຂອງລາວແບບນີ້ລະ. ພໍເຖິງຕອນເຊົ້າຂອງວັນຖັດໄປ ແດດກໍອອກຈ້າເລີຍ ອອກແບບຮ້ອນສຸດໆໄປເລີຍ. ນົກນ້ອຍກໍພາກັນອອກມາບິນເລ່ນ ຫຼັງຈາກທີ່ຖືກຝົນຖະຫຼົ່ມມາຕັ້ງສອງມື້ ຄືຈັ່ງນົກນ້ອຍມັນຊິໄດ້ປົດປ່ອຍພະລັງງານຂອງມັນນີ້ລະ. ແລ້ວໜູກໍຍ່າງໄປຫາຍາຍສົມລັກຢູ່ສວນ. ຕື່ນເຊົ້າມາບໍ່ທັນໄດ້ລ້າງໜ້າສີແຂ້ວດອກ ແລ່ນໄປຫາແນວເຮັດກ່ອນເລີຍ. ດອກບົວກໍເລີ່ມເບັ່ງບານໃນຕອນເຊົ້າ ຕ້ອນຮັບແດດທີ່ອົບອຸ່ນ. ຕັດໄປທາງຍາຍສົມລັກ ອັນນີ້ກຳລັງນັ່ງໂລຍຜັກຊີລາວຢູ່. ລາວບອກວ່າໄປຫາຊື້ມາໄວ້ກ່ອນໜ້ານີ້ ຢາກຊິປູກຜັກໃຫ້ເປັນສວນປະສົມ. ຍາຍສົມລັກວ່າ ລາວບອກວ່າໃຫ້ໂລຍຜັກຊີແບບຖີ່ໆແດ່ ເວລາມັນເກີດມາຊິໄດ້ເກີດລຽງກັນຢ່າງສວຍງາມ. ກໍໂລຍຢ່າງເຕັມທີ່ເລີຍ. ແລ້ວກໍບໍ່ໄດ້ມີແຄ່ຜັກຊີນຳ ໄປໄດ້ເບ້ຍຜັກດອກກະຫຼ່ຳມາ ແລ້ວກໍເອົາລົງຫຼຸມເປັນທີ່ຮຽບຮ້ອຍ ຈຳນວນມາກກວ່າ 10 ຕົ້ນໄດ້. ໃນຊ່ວງໜ້າໜາວເຮົາກໍຊິມີກະຫຼ່ຳກິນກັນຢ່າງແບບປອດສານພິດໄປເລີຍ. ແລ້ວຍາຍສົມລັກກໍຊິເອົາຟາງ ຫຼືວ່າຟຽງເອົາໄປກົບໄວ້ເທິງໜ້າດິນ. ແຕ່ກ່ອນທີ່ຊິເອົາໄປກົບໜ້າດິນ ລາວກໍຊິມາເກ່ຍມະເລັດໃຫ້ມັນໄປຢູ່ໃຕ້ດິນສາກ່ອນ. ແລ້ວຫຼັງຈາກນັ້ນກໍຊິເອົາຟຽງທີ່ມີຄວາມຊຸ່ມຊື່ນເລັກນ້ອຍໂລຍໂປະໆໜ້າແປງຜັກໄວ້ ກັນນົກກັນໝາໄປຢຽບ ໂປະໄວ້ໃຫ້ໜາໆແດ່. ຢາກຊິບອກຢູ່ວ່າການປູກຜັກຂອງຍາຍສົມລັກເປັນອີ່ຫຍັງທີ່ລະມຽດລະໄມມາກ ເພາະວ່າຍາຍສົມລັກໄດ້ວິທີແບບນີ້ມາກັບແມ່ຂອງຍາຍສົມລັກເອງ. ພໍຕະກົບເສັດແລ້ວ ຍາຍສົມລັກກໍບໍ່ໄດ້ແຄ່ເຮັດຕົງນີ້ຈົບ ເພາະວ່າຕົງນີ້ຕໍ່ໄປຍາຍສົມລັກກໍຊິຂຸດແປງເພີ່ມ. ສ່ວນໜູກໍຮັບໜ້າທີ່ໃນການລົດນ້ຳຕໍ່. ຍາຍສົມລັກກໍເລີຍບອກວ່າໃຫ້ລົດແບບຊຸ່ມຊ່ຳໄປເລີຍ. ນີ້ລະຈ້າ ເລື່ອງລາວໃນມື້ນີ້ກໍຈົບໄປ. ຄລິບຕໍ່ໄປຊິເປັນພາກຕໍ່ຂອງ EP ນີ້ ຢ່າລືມລໍຕິດຕາມຊົມກັນເດີຈ້າ.